+3 ଭାଇମାନକର୍ ଲାଗି ଗୁଟେ ଖୁସି ଖବର ଆସିଛେ ଆଜି। ଯେନ୍ ମାନେ +3 ଆଡମିସନ୍ କରିଛନ୍, ସେ ଲୁକର୍ ପହେଲା ସିଲେକ୍ସନ୍ ଆସି ସାରଲାନା, 2 ନମ୍ବର ସିଲେକ୍ସନ୍ ବି ଆସି ସାରଲାନା, ଆରୁ 2 ନମ୍ବର ସିଲେକ୍ସନ୍ ନେ ବି ଯାରଟା ନାଁ ନି ଆସିଥି, 3 ନମ୍ବର ସିଲେକ୍ସନ୍ଟା ଆଜି ଆସୁଛେ। ସେ 3 ନମ୍ବର ସିଲେକ୍ସନ୍ କେନ୍ତା ଚେକ୍ କରବେ, ଆସୁନ୍ ଆପଣଙ୍କର ମୋବାଇଲରେ ବତଉଛେଁ। ଦେଖୁନ୍, କ୍ରୋମ୍ ବ୍ରାଉଜର୍କେ ଯାଇକରି ଆପଣମାନେ ସାମ୍ସ ଓଡ଼ିଶା ସର୍ଚ୍ଚ କରିନେବେ। ଯେନ୍ତା ଇନେ ସର୍ଚ୍ଚ କରବେ, ସାମ୍ସ ଓଡ଼ିଶା ଆସିଯିବା, ଇ ଉପରେ କ୍ଲିକ୍ କରିଦେବେ। ଯେନ୍ତା କ୍ଲିକ୍ କରିଦେବେ, ଆର୍ ଗୁଟେ ପେଜ୍ ଆପଣମାନକେ ଓପନ୍ ହେଇଯିବା, ଜାନଲେ କି ନି? ଆପଣଙ୍କର ଫୋନେ ଆର୍ ଗୁଟେ ପେଜ୍ ଓପନ୍ ହେଇଯିବା। ଇନେ ଦେଖୁନ୍, ତରା ଆଡ଼େ ଉପରେ ଲେଖା ହେଇଛେ ଏଇଟା ଡିଗ୍ରୀ +3, ଇ ଉପରେ ଆପଣମାନେ କ୍ଲିକ୍ କରିଦେବେ। ଯେନ୍ତା କ୍ଲିକ୍ କରିଦେବେ, ବାରକୋଡ୍ ଆଉ ମୋବାଇଲ୍ ନମ୍ବର ଆର୍ କ୍ୟାପଚା, ଇ ତିନିଟା ମାଗବା ଆପଣମାନକେ, ବୁଝଲେ କି ନି? ଏବେ ଦେଖୁନ୍, ଆଜି ହଉଛେ 1 ତାରିଖ, 11 ବଜେ ଆସବା ବୋଲି ନା ଡାଇରେକ୍ଟ ଲେଖୁଛେ। ଆପଣମାନେ କାଣା କରବେ, 11 ବାଜଲା ପରେ ଆପଣମାନେ ଏନେ ଆପଣଙ୍କର ମୋବାଇଲ୍ ନମ୍ବର, କ୍ୟାପଚା, ବାରକୋଡ୍ ଦେଇକରି ଆପଣଙ୍କର ଥାର୍ଡ ସିଲେକ୍ସନ୍ ଏନେ ଦେଖିପାରବେ, ବୁଝଲେ କି ନି? ପୁରା ଆରାମ ଆପଣମାନେ 11 ବଜେ ଟ୍ରାଏ କରୁନ୍। ଏବେ ତ ନେଇ ହୁଏ ବୋଲଛେ, 11 ବଜେ ଆସବା, ଏବେ ରିଲିଜ୍ ନେଇ ହେବା ତାଲି ଥାର୍ଡ ସିଲେକ୍ସନ୍। 11 ବଜେ ଆପଣମାନେ ଟ୍ରାଏ କରୁନ୍ ଇନେ, 11 ବଜେ ଆସିକରି ଆପଣଙ୍କର ବାରକୋଡ୍ ଆଉ ମୋବାଇଲ୍ ନମ୍ବର ଆଉ କ୍ୟାପଚା ଦେଇକରି ଡାଇରେକ୍ଟ ଇନେ ଆପଣଙ୍କର କେନ୍ କଲେଜ୍ ଆସଲା ଯେ ଏନେ ଦେଖିପାରବେ ଆଜ୍ଞା, ବୁଝଲେ କି ନି? ତ ଭିଡିଓଟା ଏତେ ଥିଲା। ଭିଡିଓ ଭଲ୍ ଲାଗିଥିଲେ ଆମର୍ ଭିଡିଓ କରିଦେବେ ଲାଇକ୍ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ।